କାଁ ବୋଇଲ? ତୁମର କର୍ମ। ହେ, ଯେନ୍ ଦିନ ତ କର୍ମ ହେଇଛେ, ହେଦିନ ଜନ୍ମ ହେଇଛେ। ନାଇଁ, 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 ଆଗ ଗୁଟେ କଥା କହ। ହଁ, ହଁ। ହେ, ଯେନ୍ ଦିନେ କର୍ମ, ହେଦିନ ଇଟା ବୋଲେ ହେବା କେଁ? ବେଲେ? ବୋଲେ ହେଦିନ ଖଟି ନି ଯାଇଥି ତ? ହୋ, ଦେଖ, କଥା ଶୁନ। ହଁ? ହେ ଗୋ ବେବା, ହେଦିନ ଖଟି ଯାଏସନ୍ କେଁ? ହଏ ଗୋ, ଯେନ୍ ଦିନ କର୍ମ ସେଦିନ ଜନ୍ମ ବଏଲ। ବୋଲେ ହେଦିନ ଖଟି ଯିବାର କଥା ନା? ମା ଗୋ, ଓ ତାହେଲେ ରାଧାଙ୍କ କର୍ମ କଥା କହ ବୋଲୁଛ, କେନ୍ ଦିନ? ହଁ। କର୍ମ ହେଲେ ଯେ। ହଏ। ଏ ଆରି, ହଁ। ଦେଖ, ଜନ୍ମ କହ ବୋଲେ ଜନ୍ମ କହିଦେନି। ଏତେ ମା ବହେନ ମାନେ ବସିଛନ୍ ନନି। ଓ ଇ କଥା ମାନେ ଆର୍ କହିହେସି କେଁ? ବା, ଇ କଥା କହିନି ହେବାର। ମା, କେନ୍ତା କରି କହିହେବା ଗୋ, ଏତେ ମା ବହେନ ମାନେ ବସିଛନ୍? ମା, ଇଟା କାଏ କଥାର କଥା ଯେ କହିନି ହେବା? ଇଟା କାଁ ଖରାପ କଥା କାଁ ଗୋ? ହେ ଗୋ, ଖରାପ କଥା ନାଇଁ ସେ କେଁ? ଖରାପ। ଖରାପ ହେଲା। ହେ ଗୋ ଭେମା, ହଁ? ଇ କେନ୍ତା କଥା ମାନେ, ଇଟା ଲୁକନିଆ କଥା ମାନେ କହିସି କେଁ ଗୋ ଭେମା? ଆଗୋ ଲୁକନିଆ କଥା କହେବା ଯେ କାଁ ହେବା, ଇନେ ତ କହେବୁ, କିଏ ଶୁନବା ଏଠାନେ ଗୋ? ଇଟା ତ ଯେତେ ଅଛେ, ଏଟା ସବୁ କେନ୍ଦୁ ଗୁଛା ଅଛେ ଗୋ। ହେ ରେ, ମାମୁର କଥା ଶୁନ। ହଁ। ଏ ମୁଇଁ କାହାକେ କହେମି ମୋର୍ ମନର୍ କଥା, ଶୁନ ନନି ହୋ। ନେ, ଏଟା ବି। ମାମୁକେ କହ। ଏଟା ମତେ କହେବୁ ଆର୍ କାଁ? ଏବେ ଭେସଣ୍ଡି ମତେ କହେବୁ। ହଏ ଗୋ, ତୁମେ କେଁ ଜାନବ ମା ପରଖଞ୍ଜ? ହାଁ? ତୁମେ କେଁ ଜାନବ ବୋଲୁଛେଁ? ମୁଇଁ ତ ଅଡ଼ଙ୍ଗ ଥତା ପଛାର ଖୁତେ ହଉଛେଁ ଗଛେ, ମୋର୍ କାଁ କାମ ଆରୁ? ମୋର୍ ତ ହଜି ଗଲା ବୁଦ୍ଧି, ବୁଡ଼ିଲା ଚେତା, ଶୁନ ନନି ହୋ। ରହ ତ ଗୋ, ସେ ଚନ୍ଦା ଆଉଛେ, ଧନ୍ଦା ଆଉଛେ। ମୁଇଁ ଚନ୍ଦା ବଲସି। ତୋର୍ ଗାଁ ଘରେ ହେଇକରି ଏନ୍ତା ରକମ ହଉଛୁ ବେଲେ ଆର୍ ବାହାରେ କେନ୍ତା ନି ହଉଥିବୁ? କାଣା ରକମ ତିନ୍ ଥର କେ ଲଢୁଛେ ନା? ଆରେ ଅକୁଆ କଥା ମୁଇଁ କାହାକେ କହେମି? ଅକୁଆ କଥା ମୁଇଁ କେଁ ବୋଲି କହେମି? ଏ ବେରି। ତ ଏତେ ଗୋ, ହେ ବାରି ସେ ବରା ହଉଛୁ ବୋଲେ ତୁଇ ବାରି ନି ହେବୁ କେ? ଏ ମା, ଏଇ ତମର ନନି କାଁ ବାରି ହଉଛେ ଗୋ? ଆଗୋ। ଷ୍ଟେସନ ବାରି, ଷ୍ଟେସନ ବାରି। ଓ, ତୁଇ ଷ୍ଟେସନ ବାରି କାଁ? ଆରେ ମୁଇଁ ବି ଷ୍ଟେସନ ବରା ଅଛେଁ। ଷ୍ଟେସନ ବରା। ଷ୍ଟେସନ ବରା। ବାରିକେ ବରା ଦରକାର ଜାନିଛୁ କି ନି? ଗାଏକେ। ସତେ କେଁ? ହଁ। ମୋର୍ ତ ହଜି ଗଲା ବୁଦ୍ଧି, ବୁଡ଼ିଲା ଚେତା, ଶୁନ ନନି ହୋ। ମୁଇଁ କାହାକେ କହେମି ମୋର୍ ମନର୍ କଥା, ଢୁଲିଆ ମାମୁ ଗୋ। ହଁ। ଏ ଫାଲ। ମୋର୍ ନା ଫାଲ। ହଏ ଗୋ ଫାଲ। ମୋର୍ ନା ଫାଲ। କାଁ ଗୋ ଫାଲ? ମୋର୍ ନା ଫାଲ। ହଟ୍ ବିରାଦିରି ଘରକେ ଚାଲ। ଚାଲ, ଚାଲ। ଏ ହୋ! ପୁଣା ବଲ ପୁଣକି ଟାଲର ଝୁମରା ଲାଗଲା, ଘରକେ ଚାଲ। କ୍ୟା ରେ, କ୍ୟା? ବେଲ ବୁଡ଼ି ଗଲା ପୁଣକି ଟାଲେ। ବୁଡ଼ବା ନାଇଁ। ତୋର ଛୁଆ କାନ୍ଦୁଛେ ବେହେରା ମାଲେ। କାନ୍ଦବା ନାଇଁ। ଏ ପାଣି ଫୁଲକି। ତୋର ମା କରିଛେ ବୁନିଆ ପସରା, ହୁଏ ଗୋ ପାଣି ତୁଇ ନୁରୁଛୁ ଫୁଲକି। ଆଗୋ। ବେଗରେ ଯିବୁ, ବେଗରେ ଯିବୁ। ବେଗରେ ଯିବୁ। ତମକେ ହଏ ଗୋ ଭେବା, ଆଗୋ ତୁମେ ପୁରା ଆମକୁ ଭାଞ୍ଜି ବସଛ ଗୋ। ଭାଞ୍ଜି ବସିଲେ କାଁ ହବା ଗୋ? ମା, ଭାଞ୍ଜି ବସଲେ ଆମର ଭିତର ଭିତର କେନ୍ତା ଆଏସ? ବସିଲେ କାଁ ହବା ଗୋ? ଆଗୋ ଭିତର ଭିତର କେନ୍ତା ଆଏସ ଗୋ? ହେ ଢେକି କାଁଚାରେ କୁଦ ଗୁଞ୍ଜି ଗୋ। ହଏ। କହେଲା। ଭାଞ୍ଜି ବସିଲେ କାଁ ହବା? ମେ ପର ଭେବା। ଭେବା ଗୋ। ଭାଞ୍ଜି ବସନ ପରେ ଭିତର ଭିତର ଆଏସନ୍। ପହଲି ପରେ ଗୋ, ହେ ଢେକି କାଁଚାରେ କୁଦ ଗୁଞ୍ଜି। ଛି, ଛି। ହଁ। ଏ ନନୀ, ହଁ। ଓ ତାହେଲେ ତମେ କହୁଛ ସେଇ 12 ବର୍ଷର କଥା କହ ବୋଲୁଛ। ହଁ। ଓ ତାହେଲେ ରାଧାଙ୍କ ନାରୀ କର୍ମ ହେଇଥିଲେ ଏଇ କଥା କହେମା ବୋଲ। ସତେ ନନୀ, ଆରେ 12 ବର୍ଷ ପିତା ଗୃହେ ରହିଲି। ମାଘ ମାସରେ ରଜବତୀ ହେଲି। ନାଇଁ, ନାଇଁ, କାହାର ମୂଲା ବାରି ହେଇଥିଲ? ଏ ବାରି। କାହାର ମୂଲା ବାରି ହେଇଥିଲ? ଏ ବାରି, ତମକୁ କାଣା ମୂଲା ବାରି କଥା କହୁଛେ କେ? କାଣା ଗୋ? ମୂଲା ବାରି ପରେ ହେଇଥିଲେ। ନା ଗୋ, କାହାର ଘର ମୂଲା ବାରି ହେଲା? ମୁଇଁ କାଣା ମାଲର ଟୁକେଲ ଯେ କାଣା ମୁଇଁ ମୂଲା ବାରି କେ ଯାଇକରି ହେଇଥିଲି ବୋଲଛେ କେ? ମାଇଚିନ୍ ମୂଲା ବାରି ବୋଇଲେ। ବୋଇଲେ ପଞ୍ଚା ଘର ମୂଲା ବାରି ହେଇଥିବ। କାଏ? ପଞ୍ଚା। ଏ ରେ। ଇ ହାଡୁର ପକା ଯେନ୍ ବାବୁ, ବେକାର କଥା କହୁଛ। ହିସଲା ଆସି ଗୋଟେ। ଆଁ? ହିସଲା ଆସି। ଭିତର ମାଝି ହେନ୍ତା ଯେ ହିସଲା। ହଏ। ଓଇଟା ଗାଁ ଘରଟା ବୋଲିକରି ସପର ନା ଜାନିଛ ବୋଲ, ବୁଢ଼ା ବାବା ନା ବୋଲ। ହେଲା ଯେ, ଆଗୋ ମାମୁ, ମୁଇଁ କାଣା ମାଲେନ୍ ଟୁକେଲ ଯେ କାଣା ମୂଲା ବେର୍ କେ ଯାଇକରି ହେଇଥିଲି ବୋଲଛେ କେଁ? କାଁ ବୋଲଛେ? ଆରେ ମାଘ ମାସ ହେଇଥିଲା। ହଁ। ମୂଲା ନକ୍ଷତ୍ର ଲାଗିଥିଲା। ଲାଗିଥିଲା। ଦିନଟା ଗୁରୁବାର ହେଇଥିଲା ମୁହେଁ। ଏ ଭାଇ, ଗୁରୁବାର ଦିନ ଯେ ଋତୁ କର୍ମ ହେଲା ତ ତାକେ ଅଲକ୍ଷ୍ମଣ ବୋଲି କହେସନ୍। ଓ, କାଁ ବୋଇଲ ନନୀ? ଇ ଗୁରୁବାର ଦିନ ଯେ ଋତୁସ୍ରାବ ହେଇଥିବେ, ହେଲେ? ସେମାନଙ୍କୁ ଅଲକ୍ଷ୍ମଣ ବୋଲି କହେସନ୍। କହେସନ୍ ବୋଲ। ହଁ। ଆଗୋ ମାମୁ, ହଁ? ଦେଖ, ଆମ ନନୀ କହୁଛନ୍, ହଁ। ତାହେଲେ ମୁଇଁ ଗୁରୁବାର ଦିନ ହେଲି ଯେ, ତାହେଲେ ମୁଇଁ ହେଲି ଅଲକ୍ଷ୍ମଣ। ଅଲକ୍ଷ୍ମଣ। ଆମ ନନୀ ତାହେଲେ କେଁ ଦିନ ହେଲେ ପଚରେ ଦେଖ। ତୁଇ କାଁ ଦିନ ହେଇଥିଲୁ ରେ ଖଞ୍ଜ? ଆଗୋ ମାମୁ। ଆଁ? ଉଆସ ପାଲି ପଡ଼ିଥିଲା, ଶନିବାର ଦିନ ଥିଲା। ହଁ। ହଁ। ଆର୍ ମୁଇଁ ଜନ୍ମ କର୍ମ ହେଲା ବେଲେ ପିଲା। ହଁ। ସିଆଡ଼େ ଚାଲି ଗଲେ। କ୍ୟା ବୋଲଛନ୍ ଗୋ? ଗୁଟେ କଥା ଗୋ। ହଁ, ହଁ। କାଁ ବଏଲା ଯେ ତୁଇ ସିନା କହେବୁ ଗୋ? ଆଗୋ ମାମୁ, ହଁ? ଓ ତାହେଲେ ମୁଇଁ ଗୁରୁବାର ଦିନ ହେଲି ଅଲକ୍ଷ୍ମଣ, ହଏ। ଆମ ନନୀ ଶନିବାର ଦିନ ହେଲେ ଯେ ପରେ ସେମାନେ ଲକ୍ଷ୍ମୀବନ୍ତୀ। ଯେନ୍ ଆଡ଼େ? ଯେନ୍ ଆଡ଼େ ଗଲେ ଚାଲେ ପଦ୍ମ ଫୁଲ ଫୁଟୁଛେ। କାଣା ଫୁଟୁଛେ? ପଦ୍ମ ଫୁଲ ଫୁଟୁଛେ ପରେ। ହଏ, ହଏ, ହେଟା ପଦ୍ମ ଫୁଲ ଫୁଟୁଛେ। ତାହେଲେ କାଣା ଫୁଟୁଛେ ଗୋ? ତମର ନନୀ ରେଡି ଫାଟିଛେ, ବାଲକୁଦା ଦି ଚାଲଲେ ଚିହ୍ନା ପଡୁଛେ ଗୋ। ଓ, ଚିହ୍ନା ପଡୁଛେ ବୋଲ। ନା, ନା, ପଦ୍ମ ଫୁଲ ଫୁଟବା। ଏ ବାରି। ଏ ବାରି। ଓ। ତାହେଲେ ମୁଇଁ ଗୁରୁବାର ଦିନ ହେଲି ଯେ ମୁଇଁ ଲକ୍ଷ୍ମଣ ବୋଲ। ହଁ। ଓ, ତମେ ଶନିବାର ଦିନ ହେଲେ ତମେ ଲକ୍ଷ୍ମୀବନ୍ତୀ। ଲକ୍ଷ୍ମୀବନ୍ତୀ। ଯେତେବେଳେ ଦୁର୍ଯ୍ୟୋଧନ ରାଜା ମାମୁ, ହଁ। ଯେନ୍ ଆଡ଼େ ଚାଲିଗଲେ ତାଙ୍କର ପାଦେ ପଦ୍ମ ଫୁଲ ଫୁଟୁଥିଲା। ହଁ। ଆଉ ନନୀ ଆଜକା ଇ ଗାଁ ତି ଚାଲି ଯାଇଛନ୍ ଯେ ତାଙ୍କର ପାଦେ ପରେ ପଦ୍ମ ଫୁଲ ଫୁଟୁଛେ ବୋଲ। ବାସ୍, ବାସ୍। ଏ ବାରି। ହଁ। ଆରେ।